རུ་ཤ་ལེམ་མི་གྱལ་ས་ནེ་ཕིངས་ཏེ་ཁྲིད་དེ་ཁྱེར་ཟ་ནེ་ཀེ་རེན་པ་ཤི་མོན་ཐུག། ཡང་མག་མི་གུན་ནི་ཁོའ་ཝང་ཏངས་ཏེ་ཡེ་ཤུའི་རྐྱང་ཤིང་ཁུར་ཅུགས། ཁོང་གུན་གོལ་གོ་ཐ་ཀ་བོའེ་དོན་དག་པོ་མགོའེ་རུས་པའེ་ས་ཀྱད་ཟེར་ཁན་ནི་ནས་སི་ཀ་ལེབས། ཏེ་རུ་ཁོང་གུན་ནི་ཡེ་ཤུའ་གལ་ཧྲེས་ཁན་ནི་རྒུན་ཆང་དོན་ཅེས་ལ་ཕུལ། ཨིན་ནའང་ཁོང་ངི་ཏེ་བོ་མྱངས་ཏེ་དོན་ན་མ་ཛད། ཡེ་ཤུ་རྐྱང་ཤིང་ངི་ཀ་རྐྱང་ཚར་ར་ཅིག་ཁོང་ངི་ན་བཟའ་བགོས་ཏེ་སུའ་ཐོབ་དུག་ལྟ་ཅེས་ལ་ཆོ་ལོ་རིལས། ཡང་མག་མི་གུན་སའེ་ཀ་དུགས་ཏེ་ཡེ་ཤུ་སྲུངས། ཁོང་ངི་འུའི་ལྟག་ག་ཉལ་གལ་ཀལ་ཁན་ནི་ལྟགས་པེ་ཀ་འི་བོ་ཡེ་ཤུ་ཡ་ཧུ་དཱ་པའེ་གྱལ་པོ་ཨིན་བྲིས་ཏེ་ཡོད་པིན། ཇག་པ་ཉིས་ཁོང་ཉམ་པོ་རྐྱང་ཤིང་ངི་ཀ་རྐྱངས། ཅིག་པོ་ཁོང་ངི་ཡས་པ་ཡང་ཅིག་པོ་ཡོན་མ། ཏེ་ནས་ས་གྱུད་དེ་གྲུལ་ཁན་གུན་ནི་མགོ་ཡུགས་ཏེ་སྨད་ར་ཏང་ངིན་ཟེརས། མཆོད་ཁང་ཤིགས་ཏེ་ཞག་སུམ་མི་ནང་ང་རྩིག་ཨིན་ཟེར་ཁན་ཁྱོད། གལ་ཏེ་དཀོན་མཆོག་གི་སྲས་ཨིན་ན་རྐྱང་ཤིང་ངི་ཀ་ནེ་ཡོག་ག་བབས་ཏེ་རང་སྐྱོབ་བང་། ཏེན་ན་ཙོགས་བླ་མ་འུ་སྐྱོང་གུན་ཆོས་ཁྲིམས་ལ་ཁས་པ་གུན་དང་ཡ་ཧུ་དཱ་པའེ་འུ་སྐྱོང་གུན་ཡང་ཁོང་ང་ཚིག་པ་སྲག་ཨིན་ཟེརས། ཁོའེ་ཞན་མ་གུན་སྐྱོབས་ཨིན་ནའང་ཁོ་རང་སྐྱོབ་ཉན་ན་མི་དུག། ཨིས་ར་ཨེལ་པའེ་གྱལ་པོ་རྐྱང་ཤིང་ངི་ཀ་ནེ་དག་ས་བབས་ཏེ་ཡོང་ན་ང་ཞེ་ཏད་པ་ཅོ་ཨིན། དཀོན་མཆོག་ག་ཡིད་ཆེས་ཅོས་ཏེ་ཁོའེ་ཟེར་རད་པིན། ང་དཀོན་མཆོག་གི་སྲས་ཨིན། ད་སྟེན་པ་དཀོན་མཆོག་གི་ཁོ་སྐྱོབ་བ་ཛད་དུག་ག། ཏེན་ན་ཙོགས་ལ་ཁོང་ཉམ་པོ་རྐྱང་ཤིང་ངི་ཀ་རྐྱངས་ཁན་ཇག་པ་གུན་ཡང་ཁོང་ང་ཚིག་ཏངས། ཉིན་གུང་ནེ་ཆུ་ཚོད་3པ་ཚག་པ་ཡུལ་གང་པོ་མུན་དིག་སོང་། ཆུ་ཚོད་3པ་ཟོ་ཅིག་གི་ཀ་ཡེ་ཤུའི་ཨིབ་རི་པའེ་སྐད་དི་ནང་ང་ཀུ་ཅོ་ཧྲན་ཏེ་སལ་ཨིན་མོལས། ཨེ་ལོ་ཨི་ཨེ་ལོ་ཨི་ལེ་མ་ས་བག་ཐ་ནི། ཀ་བོའེ་དོན་དག་པོ་ངའེ་དཀོན་མཆོག་ངའེ་དཀོན་མཆོག་ཉེ་རང་ངི་ང་ཅིའ་ཕང་ང་ཛད་དེ་ཨིན། ཏེ་ཀ་ཡོད་ཁན་གུན་ནི་ནང་ནེ་ཁ་ཅིག་གི་ཏེ་བོ་ཚོར་ར་ཅིག་ཟེརས། ཁོའེ་ལུང་སྟོན་པ་ཨེ་ལི་ཡ་བོད་ད་རག། ཏེན་ན་མ་ལ་ཁོང་གུན་ནི་ཕྲོ་ནེ་ཅིག་བང་ཏངས་ཏེ་རས་བལ་ཞིག་རྒུན་ཆང་སྐྱུར་མོའེ་ནང་ང་ཅུགས་ཡང་བེར་གེ་ཀ་སྐྱོན་ཏེ་ཡེ་ཤུའ་དོན་ཅེས་ལ་ཏངས། ཞན་གུན་ནི་ཟེརས། དུག་ཅུག་ཨང་། ལུང་སྟོན་པ་ཨེ་ལི་ཡ་ཁོ་སྐྱོབ་བ་ལ་སྐྱོད་དུག་ག་སྟེན་པ། ཡེ་ཤུའི་ཡང་སྐྱར་སྐད་ཆེན་མོ་ཉམ་པོ་ཀུ་ཅོ་སལ་ཏེ་རང་ངི་སྐུ་སྲོག་པོ་སལ། ཏེན་ན་ཟ་ནེ་མཆོད་ཁང་ངི་ཡོ་ལ་གོ་ནེ་ཇུག་ཚག་པ་ཁག་ཉིས་སི་ནང་ང་ཆད། རོམ་ཁང་གུན་བེད་དེ་ཤི་ཁན་ནི་མི་ཏམ་པ་མང་པོ་སོན་ཏེའ་ལང་ང་ཛད། ཡེ་ཤུ་སོན་ཏེའ་ལང་ང་ཛད་དེ་སྟིང་ནེ་རོམ་ཁང་ནེ་བིངས་ཏེ་ཡོང་ཁན་གུན་ཏམ་པའེ་ཡེ་རུ་ཤ་ལེམ་མི་གྱལ་ས་སོང་། ཡང་མི་མང་པོ་ཞིག་ག་ཐོང་། ཡེ་ཤུ་སྲུངས་ཏེ་ཡོད་ཁན་མག་མི་གྱའེ་སྤོན་པོ་དང་ཞན་མག་མི་གུན་ནི་ས་གུལ་དང་ཇུང་ཁན་ཚང་མ་ཐོང་སྟེ་ མ་ཧྲན་ཏེ་ཇིགས་ཡང་ཟེརས། འི་མི་དཀོན་མཆོག་གི་སྲས་ཨིན་ཁན་བོ་ཏན་ཏན་ཨིན་ནོག། ཐག་རིང་ཞིག་ནེ་བུ་མོ་མང་པོས་ཡེ་ཤུ་གྲོངས་ཤེས་པོ་ལྟེན་ཡོད་པིན། ཁོང་གུན་ནི་ཡེ་ཤུའི་གོས་དོམ་གུན་རིགས་ཏེ་ཞབས་ཕྱི་ཞུ་ཨིན་ཁོང་ཉམ་པོ་ག་ལི་ལི་ནེ་ཕར་ལ་ཡོངས་ཏེ་ཨིན་པིན། ཁོང་གུན་ནི་ཕྲོ་མིར་ཡམ་མག་དཱ་ལེ་མ། ཡོ་སེབ་དང་ཁོའེ་ནོ་ཡ་ཀོབ་བི་ཨ་མ་མིར་ཡམ་དང་ཟེ་བེ་དིའི་བུ་ཚ་གུན་ནི་ཨ་མ་ཡོད་པིན། མུན་ཆུ་རིབ་ཀྱིས་ཡོད་ཟ་ནེ་ཡོ་སེབ་ཟེར་ཁན་ཨ་རི་མ་ཐེ་པ་མི་ཕྱུག་པོ་ཞིག་ཏེ་རུ་ཡོངས། ཁོའང་ཡེ་ཤུའི་ལོབ་ཕྲུག་ཞིག་ཨིན་པིན། ཁོ་པི་ལ་ཏུའི་ཀ་སོང་སྟེ་ཁོའ་ཡེ་ཤུའི་སྤུར་སལ་ཟེར་ཏེ་ཞུ་བ་ཕུལ། ཏེ་ནེ་པི་ལ་ཏུས་ཏེ་བོ་ཁོའ་ཏོང་ཟེར་ཏེ་ཀའ་ཏངས། ཡོ་སེབ་བི་ཡེ་ཤུའི་སྤུར་ཁྱེར་ཏེ་རས་ལག་མོ་ཀུས་པའེ་ནང་ང་ཏུམས་ཏེ་བྲག་གི་ནང་ང་ཁོ་རང་ངི་ཕིའ་སྐོས་ཏེ་ཡོད་ཁན་ནི་སོ་མ་སྤུར་ཁང་པའེ་ནང་ང་ཡེ་ཤུའི་སྤུར་བོརས། ཡང་སྤུར་ཁང་ངི་ཁའེ་ཀ་ཁར་རྡོ་ཆེན་མོ་ཞིག་རིལ་ཏེ་ཁོ་སོང་། མག་དཱ་ལ་མ་མིར་ཡམ་དང་ཞན་མིར་ཡམ་གུན་སྤུར་ཁང་ངི་ཨ་ངོ་ཕྱོགས་ལ་དུགས་ཏེ་ཡོད་པིན། ཐོ་རེ་ཟུག་པོ་ཤ་བད་དི་ཞག་ག་བླ་མ་འུ་སྐྱོང་གུན་དང་ཕ་རུ་ཤི་པ་གུན་པི་ལ་ཏུ་ཡོད་ས་སོང་། ཁོང་གུན་ནི་ཟེརས། སྤོན་པོ་ལེ་ཏེ་མགོ་སྐོར་ཁན་བོའེ་སོན་ཏེའ་ཡོད་ཏུས་ཁོའེ་ཞག་སུམ་མི་སྟིང་ནེ་ང་སོན་ཏེའ་ལངས་ཨིན་ཟེར་ཁན་བོ་ང་ཞའ་ཨིད་ཏུ་རག། ཏེ་བོའེ་ཕིའ་ཞག་སུམ་ཚག་པ་ཁོའེ་རོམ་ཁང་ང་སྲུང་ཁན་རིག་བོར་ར་ཛད། ཏེ་མ་ནེ་ཁོའེ་ལོབ་ཕྲུགས་གུན་ཡོངས་ཏེ་རོ་བོ་རྐུས་ཏེ་ཁྱེར་ཏེ་མི་གུན་ལ་ཁོ་ཤི་ཁན་གུན་ནི་ཕྲོ་ནེ་ལངས་ཟེར་ཁྲིད་ཅེས་ཨིན་ནོག། ཏེ་ནེ་ང་དང་གུན་ནི་ཕིའ་སྟིང་ཇུག་གི་མགོ་སྐོར་བོ་སྔུན་མའེ་སང་མང་ང་ཐུའ་ཡོང་ཨིན། པི་ལ་ཏུས་ཟེརས། མག་མི་གུན་ཁྱེར་ཏེ་ཙམ་ཐུབ་ཉན་ནང་སྟན་པོ་ཅོས་ཏེ་སྲུང་ཅུག། ཏེ་ནེ་ཁོང་གུན་སོང་སྟེ་སྤུར་ཁང་བོ་སྟན་པོ་ཅོས་ཏེ་སྒོའེ་ཀ་ཐེ་ཚེ་གྱབས་ཡང་མག་མི་གུན་སྲུང་ང་བོརས།